သားပေါက်ရော အားလုံး ဂါရဝပါ။ အေနေ့ ရခိုင်သက္ကရာဇ် 1386 ခု၌ တပေါင်းလပြည့်ကျော်ကိုးရက်၊ ခရစ်နှစ် 2025 ခု၌ မတ်လ 22 ရက် စနေနေ့။ Arakan Present Media က မုထပိုင်းသတင်းတိကို စတင် ထောက်လှမ်း တင်ဆက်ပေးတော့ဖို့ ဖြစ်ပါရေ။ အေနေ့ မုထပိုင်းသတင်းတိကိုတော့က အကျွန် စံသိန်းနုနဲ့အတူ အကျွန် မြတ်လီဝေက ပူးတွဲ တင်ဆက်ပေးတော့ဖို့ ဖြစ်ပါရေ။ ဟုတ်ပါရေ။ မ မြတ်လီဝေ။ အကျွန်ပါတော့ ရဟိန်းရဲ့ ပြည်တွင်းသတင်းတိကတော့က ရခိုင်မှာ 2 လကျော်ကာလအတွင်း မြေမြှုပ်မိုင်းနဲ့ စစ်ကျန်လက်နက် ပေါက်ကွဲမှုကြောင့် ထိခိုက်သေဆုံးရသူ 40 ကျော်အထိ ဟိန်းလာနေပါရေ။ အာရက္ခဒေသအတွင်း ရေအန္တရာယ် ကင်းရှင်းရေးကို အာရက္ခပြည်သူ့တော်လှန်ရေးအစိုးရက အင်တိုက်အားတိုက် လုပ်ဆောင်လို့ ဟိန်းနေပါရေ။ မောင်တောက ရွာတချို့မှာ သောက်သုံးရေ အခက်အခဲနဲ့ ရင်ဆိုင်နေရ ဆိုရေ သတင်းတိ ဖြစ်ခဲ့ပါရေ။ မ မြတ်လီဝေပါတော့ ရဟိန်းရဲ့ သတင်းတိကိုရေ တစ်ခေါက် ပြောပြပေးပါလား။ ဟုတ်ပါရေ။ မ စံသိန်းနု။ အကျွန်ပါတော့ ရဟိန်းရဲ့ ပြည်ပသတင်းတိကတော့က စစ်ကောင်စီတပ်ကို ပိတ်ဆို့အရေးယူပြီးကေ ဝင်ငွေ ဖြတ်တောက်ဖို့ ILO ဆုံးဖြတ်ချက် ချမှတ်လိုက်ပါရေ။ ပခုက္ကူညောင်ကျွန်းကို တပ်ကိုလွှတ်ဖို့ တပ်ဖွဲ့ဝင်တိကို ၎င်းတို့ကို သစ္စာမဖောက်ဖို့ ပြည်ဒေသကွပ်ကဲရေးမှူး ခေါ်ယူ သတိပေးလိုက်ပါရေ။ အမေရိကန်ပညာရေးဌာနကို ဖျက်သိမ်းဖို့ သမ္မတ ဒေါ်နယ်ထရမ့် လက်မှတ်ရေးထိုး သတင်းနဲ့ အရမ်း စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပေးတော့ဖို့ ဟိန်းပါရေ။ အမပါတော့ ရဟိန်းရဲ့ သတင်းတိကို အရင်ဦးဆုံး တစ်ခေါက်လောက် ပြောပြပေးပါလား။ ဟုတ်ပါရေ။ မ မြတ်လီဝေ။ အကျွန်ပါတော့ ရဟိန်းရဲ့ သတင်းတိအထဲက အရင်ဦးဆုံး တစ်ပုဒ်ကို ပြောပြဖို့ဆိုကေ ရခိုင်မှာ 2 လကျော်အတွင်း မြေမြှုပ်မိုင်းနဲ့ စစ်ကျန်လက်နက် ပေါက်ကွဲမှုကြောင့် ထိခိုက်သေဆုံးရသူ 40 ကျော်အထိ ဟိန်းလာနေပါရေ။ ရခိုင်မှာ အခု၌ ဇန်နဝါရီလ 15 ရက်နေ့ကနေ မတ်လ 19 ရက်နေ့အထိ 2 လကျော်ကာလအတွင်း မိုင်းနဲ့ စစ်ကျန်လက်နက် ပေါက်ကွဲမှုကြောင့် အရှေ့တိနဲ့ အမျိုးသမီးတိ အပါအဝင် အပြစ်မဲ့ အရပ်သား ထိခိုက်သေဆုံးရသူ 40 ကျော်အထိ ဟိန်းလာကြောင်း ကျွန်တော် Arakan Present Media ၏ စာရင်းတိအရ သိရပါရေ။ သေဆုံးခဲ့ရသူတိ အထဲမှာ ဂွက လေး ယောက်၊ ပေါက်တောက သုံး ယောက်၊ ကျောက်တော်က တစ် ယောက်၊ မောင်တောက တစ် ယောက်၊ မြောက်ဦးက တစ် ယောက်နဲ့ အမ်းက တစ် ယောက်၊ စုစုပေါင်း 11 ယောက် ဖြစ်ပြီးကေ ထိခိုက်ဒဏ်ရာ ရဟိန်းခဲ့ရသူတိကတော့က မောင်တောက 15 ယောက်၊ ဂွက လေး ယောက်၊ ပေါက်တောက သုံး ယောက်၊ ကျောက်တော်က လေး ယောက်၊ အမ်းက နှစ် ယောက်၊ တောင်ကုတ်က ငါး ယောက်၊ မင်းပြားက နှစ် ယောက်၊ စုစုပေါင်း 35 ယောက်လို့ ဖြစ်ခဲ့ပါရေ။ ယင်းအပြင် ဒဏ်ရာ ရဟိန်းခဲ့ရသူတိ အထဲက အများစုမှာ ခြေထောက်တစ်ဖက်စီ ပြတ်ထွက်လာခရာကြောင်းလည်း သိရပါရေ။ ယင်း မြေမြှုပ်မိုင်းနဲ့ စစ်ကျန်လက်နက် ပေါက်ကွဲမှုကြောင့် ထိခိုက်သေဆုံးခဲ့ရသူ အများစုမှာ မိသားစု စားဝတ်နေရေးအတွက် ဟင်းရာ ငါးရာလာရင်း အရင်က အကြမ်းဖက်ဖက်စစ် စစ်ကောင်စီ တပ်ဖွဲ့ဝင်တိ ထောင်ထားခဲ့ရ မြေမြှုပ်မိုင်းနဲ့ စစ်ပွဲအတွင်း စစ်ကောင်စီ တပ်ဖွဲ့ဝင်တိ တာဝန်ယူမှု ကင်းမဲ့စွာ စွန့်ပစ်ထားခဲ့ရ စစ်ကျန်လက်နက်တိကို နင်းမိစွာကနေ ပေါက်ကွဲမှု ဖြစ်ပနာ ထိခိုက်သေဆုံးခဲ့ရစွာ ဖြစ်ပါရေ။ အာရက္ခပြည်မှာ စစ်ရှုံး အကြမ်းဖက်ဖက်စစ် စစ်ကောင်စီစွာ စစ်ပွဲကာလအတွင်းက သူတို့ စခန်းချခဲ့ရ နေရာတိ၊ ယာယီ တပ်စွဲခဲ့ရ နေရာတိ တပ်ဆုတ်ခဲ့ရ ဖြစ်လွန်းသည့်အပြင် အာရက္ခပြည်သူတိ နေထိုင်ရေ မြို့ ရွာ လယ်ကွင်းတိမှာပါ မြေမြှုပ်မိုင်းတိကို ရွေ့ရွေ့ရှင်းရှင်း ထောင်ထားခဲ့ရပိုင် စစ်ကျန်ဗုံးတိကိုလည်း မဆင်မခြင် စွန့်ပစ်ထားခဲ့စွာ ဖြစ်ပါရေ။ မြစ်ချောင်း တောတောင် လယ်ယာတိကို အဓိက မှီခိုအားထား လုပ်ကိုင်စားသောက်နေကြရရေ အာရက္ခပြည်သူ အများစုမှာလည်း အကြမ်းဖက် စစ်ကောင်စီတိ ထောင်ထားခဲ့ရ ယင်း မြေမြှုပ်မိုင်းနဲ့ စစ်ကျန်လက်နက်တိကို နင်းမိပနာ ထိခိုက်သေဆုံးမှုတိ မကြာမကြာ ဖြစ်ပွားနေကြရစွာ ဖြစ်ပါရေ။ တစ်ဖက်မှာလည်း အာရက္ခပြည်သူ့တော်လှန်ရေးအစိုးရ အနေနဲ့လည်း အာရက္ခဒေသအတွင်း မြို့သိမ်းတိုက်ပွဲ ပြီးရေလောက်ကပင် မိုင်းရှင်းလင်းရေး လုပ်ဆောင်သည့်အပြင် မိုင်းနဲ့ စစ်ကျန်လက်နက် အန္တရာယ် ပညာပေး ဟောပြောပွဲတိကို ဆက်တိုက် လုပ်ဆောင်လို့ ဟိန်းနေပါရေ။ ယင်းအပြင် ပြည်သူတို့အနေနဲ့ တောတောင်တိကို မလွဲမရှောင်သာလို့ သွားလာရကေ သတိထား သွားလာကယ်ဖို့၊ သံသယမကင်းရေ စစ်ကျန်ပစ္စည်း တစ်ခုခု တွေ့ခကေလည်း ကိုက်ကေစွာ၊ ထိကယ်စွာ၊ ကစပ်စွာ၊ အနားကို လာကယ်စွာတိ လုံးဝ လုံးဝ မလုပ်ဖို့၊ ယင်းပစ္စည်းနဲ့ ပတ်သက်လို့ သက်ဆိုင်ရာ တာဝန် ဟိန်းရလူတိကို အရင်ဆုံး အကြောင်းကြားပေးကယ်ဖို့ အာရက္ခတပ်တော်က အသိပေး ထုတ်ပြန်ထားပါရေ။ ဆက်လက်ပြီးကေ အာရက္ခဒေသအတွင်း ရေအန္တရာယ် ကင်းရှင်းရေး အာရက္ခပြည်သူ့တော်လှန်ရေးအစိုးရက အင်တိုက်အားတိုက် လုပ်ဆောင်လို့ ဟိန်းနေပါရေ။ အာရက္ခတပ်တော် အပြီးသတ် သိမ်းပိုက်ထားရေ အာရက္ခဒေသက မြို့ရွာတိမှာ ပြည်သူတို့ ရေအန္တရာယ် ကင်းရှင်းရေးအတွက် အာရက္ခပြည်သူ့တော်လှန်ရေးအစိုးရက အင်တိုက်အားတိုက် လုပ်ဆောင်လို့ ဟိန်းနေလို့ ဒေသခံတိက ပြောပါရေ။ အာရက္ခတပ်တော်စွာ လက်ရှိ ပလက်ဝအပါအဝင် အာရက္ခဒေသက မြို့ပေါင်း 15 မြို့ကို အပြီးသတ် ထိန်းချုပ်ထားပြီး ဖြစ်ပါရေ။ ယင်းမြို့ရွာဒေသတိက ယိပ်အလောင်းအလာတိ မြို့ရေ လမ်းတိမှာ အာရက္ခပြည်သူတော်လှန်ရေးအစိုးရ တာဝန်ဟိရေလူတိက အာရက္ခပြည်သူလူထုရော ယိပ်အန္တရာယ် မဖြစ်ပွားစေရေးအတွက် အထူးသတိထား ကြပ်မတ်ဆောင်ရွက်ပေးလိုဟိနီစွာ ဖြစ်ပါရေ။ အဓိက ယိပ်အလောင်းအလာ မြို့ရေ မြို့ရွာတိက လမ်းတိမှာ ကျွန်တော်တို့က ပြည်သူရော ယိပ်အန္တရာယ် ကင်းရှင်းရေးအတွက် အင်တိုက်အားတိုက် လုပ်ဆောင်နီစွာပါ။ ဆိုင်ကယ်စီးကေ ဆိုင်ကယ်ဝတ်ထောက်ဆုပ်ဖို့၊ မိုင်းသိပ်ကြိုးတပ်ဖို့နဲ့ ဆိုင်ကယ်တစ်စီးမှာ လူနှစ်ယောက်ထက် ပိုလို့မစီးဖို့၊ သတ်မှတ်ထားရေ အရှိန်ထက် ပိုမမောင်းဖို့၊ ကားတိမောင်းကေ ခါးပတ်ကြိုးတပ်ဖို့၊ ကားတိ ဆိုင်ကယ်တိကို အရှိန်ပြင်းပြင်း မမောင်းဖို့ စရေ စည်းကမ်းချက်တိကို လုံလုံလောက်လောက် ပြည်သူရော လိုက်နာကေဖို့ တစိုက်မတ်မတ် လိုက်လံသတိပေး နှိုးဆော်စွာတိ ဟိရေလို့ အာရက္ခပြည်သူတော်လှန်ရေးအစိုးရ တာဝန်ဟိရေလူတစ်ယောက်က အကျွန်တော် Arakan Present Media ကို ပြောပါရေ။ ယင်းအတူ ယိပ်စီးကေ လိုက်နာရဖို့ စည်းကမ်းချက်တိပါရေ ဆိုင်းဘုတ်တိကို လမ်းခွဆုံတိ အဝေးပြေးကားလမ်းတိမှာ ထုတ်ထားပနာ သတိပေးနှိုးဆော်ထားသင့်ရေလို့ သိရပါရေ။ အဂုပိုင်း ပွင့်လင်းရာသီမှာ အာရက္ခပြည်သူတချို့စွာ ယိပ်တိကို မဆင်မခြင် မောင်းနှင်စွာ စည်းကမ်းမဲ့ လွတ်လာမှုတိကြောင့် ဒေသခံတချို့မှာ ယိပ်တိုက်မှု ဖြစ်ပွားပြီးကေ အသက်သေဆုံး ဒဏ်ရာရမှုတိ ဖြစ်ပေါ်လို့ ဟိနီစွာ ဖြစ်ပါရေ။ ယင်းကြောင့် အာရက္ခပြည်သူတော်လှန်ရေးအစိုးရ၏ ယိပ်စည်းကမ်း လမ်းစည်းကမ်း ထိန်းသိမ်းရေး တာဝန်ဟိရေလူတိက အာရက္ခပြည်သူရော ယိပ်အန္တရာယ် မဖြစ်ပွားစေရေး ညွှန်ကြားထားရေ ညွှန်ကြားချက်တိကို အာရက္ခပြည်သူလူထုရော အနေနဲ့ ယိပ်အန္တရာယ်တိကြောင့် ထိခိုက်ဒဏ်ရာရမှုတိ မဖြစ်စေဖို့၊ အသက်ဘေးအန္တရာယ် ကင်းဝေးစေဖို့အတွက် အသေအချာ လိုက်နာဆောင်ရွက်ဖို့ လိုအပ်ကြောင်းလည်း ဒေသခံ ရပ်မိရပ်ဖရောက အကြံပြုထားပါရေ။ အာရက္ခတပ်တော် AA စွာ အာရက္ခတပ်ခွင် အကြမ်းဖက်ဖက်စစ် စစ်ကောင်စီ လုံးဝကင်းစင်ရေးအတွက် အပြင်းအထန် တိုက်ပွဲဝင်နေစဉ် တပြိုင်နက်တည်းမှာပင် ULA/AA ဦးဆောင်ရေ အာရက္ခပြည်သူတော်လှန်ရေးအစိုးရစွာ ကရို သိမ်းပိုက်ထိန်းချုပ်ထားရာ မြို့ရွာ နယ်မြေဒေသတိမှာ ပြန်လည်ပြုပြင်တည်ဆောက်ရေး လုပ်ငန်းတိကို အာရက္ခပြည်သူလူထု တစ်ရပ်လုံးနဲ့အတူ ခိုင်မြဲစွာ လက်တွဲပြီးကေ တပြိုင်နက်တည်း အင်တိုက်အားတိုက် လုပ်ဆောင်လို့ ဟိနီကြောင်းလည်း သိဟိရပါရေ။ နောက်ထပ်တစ်ပုဒ်ကတော့က မောင်တောက ရွာတချို့မှာ သောက်သုံးရေ အခက်အခဲနဲ့ ရင်ဆိုင်နေကြရပါရေ။ မောင်တောမြောက်ပိုင်းက ရွာတချို့မှာ လက်ဟင်းသောက်သုံးရေ အခက်အခဲနဲ့ ရင်ဆိုင်နေရရေလို့ ဒေသခံတိက ပြောပါရေ။ ဖေဖော်ဝါရီလ လဆန်းပိုင်းကပင် ရွာဟင်းကန်တိမှာ ရေတိ ခန်းခြောက်လာလို့ စားဝတ်နေရေးအတွက် အဓိကလိုအပ်တဲ့ သောက်သုံးရေ အခက်အခဲနဲ့ ဆိုးဆိုးဝါးဝါး ရင်ဆိုင်နေရရေလို့ တမန်းသားရွာနေ ဦးလှဖြူက Arakan Present Media ကို ပြောပါရေ။ သောက်သုံးရေ ရှားပါးရေအတွက် ရွာနားက တောင်နားတိကို တစ်နာရီကြာအထိ လောင်းပနာ မြောင်းရေကို ခပ်သုံးနေရကြောင်း သူက ဆက်ပြောထားပါရေ။ သောက်သုံးရေအဖြစ် အသုံးပြုနေခဲ့တဲ့ တောင်ကျမြောင်းရေတိမှာ မသန့်ရှင်းရေအတွက် ဒေသခံတိမှာ အရေပြားရောဂါနဲ့ ဝမ်းရောဂါတိ ဖြစ်ပွားမှုတိ ဟိနေလို့လည်း သိရပါရေ။ ယင်းအပြင် ရွာအတွင်း သောက်သုံးရေကန်တိမှာ မိုးကုန်ပိုင်းကပင် ဆငန်ရေတိ ဝင်ရောက်ရေအတွက် သောက်လို့မရဘဲ တခြားရွာတိက နေ့စဉ် ကွမ်းတစ်တန် ရေတစ်တန် လောင်းခပ်နေရရေလို့ စပယ်ပါရုံရွာနေ ဦးမောင်မြင့်က ပြောပါရေ။ မောင်တောမြို့နယ် တာရင်း၊ မင်းတိုက်၊ မင်္ဂလာညောင်၊ ခရံပြင်၊ စပယ်ပါရုံ၊ အောင်မင်္ဂလာ၊ ရန်အောင်ပြင်၊ ခမောက်ဆိပ်၊ မင်းကီး၊ ဝက်ကျင်း၊ မြဝတီ၊ တိုက်တွန်းနောက်၊ ခွဆုံ၊ သိုက်ကညါ၊ ဗန္ဓုလ၊ ကြောင်နဖေ၊ သာယာကုန်း စတဲ့ ရွာပေါင်း 20 လောက်မှာ သောက်သုံးရေ အခက်အခဲနဲ့ ကြုံတွေ့နေရစွာ ဖြစ်ပါရေ။ ယင်းဒေသခံတိမှာ သောက်သုံးရေ ရဟိဖို့အရေး တောကီခို မြေအောက် အဝီစိညှိရေကို အလှည့်ကျ တန်းစီပနာ ခပ်သုံးနေကြရကြောင်းလည်း သိဟိရပါရေ။ ဟုတ်ပါရေ မစန်းသိန်းနု။ စစ်ကောင်စီတပ်အပေါ် ပိတ်ဆို့အရေးယူပြီးကေ ဝင်ငွေဖြတ်တောက်နိုင်ရေးအတွက် ILO ဖွဲ့စည်းပုံအခြေခံဥပဒေ ပုဒ်မ 33 အရ စပိုင်အရေးယူဆောင်ရွက်ဖို့ ဆိုချက်ကို အပြည်ပြည်ဆိုင်ရာ အလုပ်သမားရေးရာအဖွဲ့ ILO အုပ်ချုပ်ရေးအဖွဲ့က ဆုံးဖြတ်ချက် ချမှတ်လိုက်ပါရေ။ ကုန်ခမ်းရေ မတ်လ 10 ရက်နေ့ကနေ 20 ရက်နေ့အထိ ILO ၏ 353 ကြိမ်မြောက် အုပ်ချုပ်ရေးအစည်းအဝေးကို ဆွစ်ဇာလန်နိုင်ငံ ဂျနီဗာမြို့မှာ ကျင်းပပြုလုပ်ခဲ့ရာ မြန်မာပြည်မှာ စစ်အာဏာသိမ်းပြီးနောက် လူ့အခွင့်အရေး ချိုးဖျက်မှုတွေနဲ့ အလုပ်သမားအခွင့်အရေး ချိုးဖျက်မှုတွေအတွက် အလုပ်သမားဥပဒေအရ အရေးယူဖို့ ဆုံးဖြတ်ချက် ချမှတ်လိုက်သော ဖြစ်ပါရေ။ အဆိုပါဆုံးဖြတ်ချက်ရေ လာဖို့ ဇွန်လ 2 ရက်နေ့မှာ ကျင်းပဖို့ဖြစ်တဲ့ ILO ညီလာခံမှာ အတည်ပြုနိုင်ဖို့အတွက် မူကြမ်းပြင်ဆင်ပြီးရေ ဆုံးဖြတ်ချက် ဖြစ်တယ်လို့ သိရပါရေ။ 2024 ခုနှစ် နိုဝင်ဘာလ 1 ရက်နေ့မှာ ILO က အကြမ်းဖက်စစ်အုပ်စု၏ အလုပ်သမားအခွင့်အရေးနဲ့ လူ့အခွင့်အရေးတိအပါအဝင် လွတ်လပ်စွာ အသင်းအပင်းဖွဲ့စည်းခွင့်ဆိုင်ရာ ပြဋ္ဌာန်းချက်အမှတ် 87 နဲ့ အဓမ္မလုပ်အားခိုင်းစေမှု ပပျောက်ရေးဆိုင်ရာ ပြဋ္ဌာန်းချက်အမှတ် 87 နှင့် အဓမ္မ လုပ်အားခိုင်းစေမှု ပပျောက်ရေးဆိုင်ရာ ပြဋ္ဌာန်းချက်အမှတ် 29 ကို ချိုးဖျက်မှုတိနှင့် ILO ဖွဲ့စည်းပုံအခြေခံဥပဒေ ပုဒ်မ 33 အရ အရေးယူဆောင်ရွက်ဖို့ ဆုံးဖြတ်ခပါရေ။ ဒေကု ILO article အရ အကြမ်းဖက်စစ်ကောင်စီကို ဇာပိုင်အရေးယူဆောင်ရွက်ဖို့ဆိုစို့ကို ILO အစည်းအဝေးအတွင်း အကြိုက်နှင့် ဆွေးနွေးပနာ် အုပ်ချုပ်ရေးအဖွဲ့က ဆုံးဖြတ်ချက် ချမှတ်လိုက်စို့ ဖြစ်ပါရေ။ စစ်ကောင်စီကို အရေးယူဖို့ ILO ဆုံးဖြတ်ချက်ကို မြန်မာပြည်လုံးဆိုင်ရာ အလုပ်သမားသမဂ္ဂအဖွဲ့ချုပ် MDCM၊ မြန်မာပြည်အလုပ်သမားတပ်ပေါင်းစု MLA နှင့် တခြားအလုပ်သမားအဖွဲ့တိက ထောက်ခံကြိုဆိုခကြောင်း ထုတ်ပြန်ထားခပါရေ။ ILO ရေ စစ်ကောင်စီကို အစိုးရအဖြစ် အသိအမှတ်မပြုဘဲ နည်းပညာ၊ ငွေကြေးပံ့ပိုးမှုတိကို ရပ်တန့်ပနာ် 2021 ခုနှစ်ကစလို့ ILO ညီလာခံတိသို့ မြန်မာပြည်ကိုယ်စားလှယ်အဖြစ် တက်ရောက်ခွင့်ကို ပိတ်ထားခစို့ ဖြစ်ပါရေ။ ILO article 33 အရ စစ်ကောင်စီတပ် အရေးယူခံရကေ ILO အဖွဲ့ဝင်နိုင်ငံတိက ရင်းနှီးမြှုပ်နှံမှုတိကို ရပ်ဆိုင်းခံရစို့၊ အလုံးစုံအရေးယူခံရစို့နှင့် ကျူးလွန်ယိလူတိကို အပြည်ပြည်ဆိုင်ရာတရားရုံး ICJ မှာ ခုံရုံးတင်စစ်ဆေးခံရခင်အထိ အရေးယူခံရဖို့စို့ ဖြစ်ပါရေ။ ဆက်လက်ပြီးကေ ပဲခူးတိုင်း ညောင်ကြိုးကို တပ်ကူလွှတ်ဖို့ သူယိုး၏ တပ်ဖွဲ့ဝင်တိကို သူ့ကို သစ္စာမဖောက်ဖို့ အကြမ်းဖက်ဖက်စစ် စစ်ကောင်စီ၏ ဒကစ ပြည် ခေတ္တဒေသကွပ်ကဲရေးမှူး ဗိုလ်မှူးဝင်းထွန်းက မတ်လ 18 ရက်နေ့မှာ လာရောက်ပြီးကေ ခေါ်ယူသတိပေးခရေလို့ စစ်ကောင်စီနှင့် နီးစပ်ယေလူတိက ပြောပါရေ။ တော်လှန်ရေးပူးပေါင်းတပ်ဖွဲ့ယို၏ ထိုးစစ်မှာ ညောင်ကြိုးက ကျော်လို့ ညောင်ချေတောက်သို့ ရောက်ဟိပနာ် ကပစ တိအတွင်း စစ်ရေးပြင်းထန်လာဖို့ကို စိုးရိမ်လို့ အောက်ရှေ့ပိုင်းနှင့် ရန်ကုန်တိုင်းအတွင်းက စစ်ကူတိကို ခေါ်ယူပနာ် စစ်ကောင်စီက ညောင်ကြိုးသို့ စစ်အင်အားအသစ်အပြင် ဖြည့်နေရစို့ ဖြစ်ပါရေ။ ဗိုလ်မှူးဝင်းထွန်းက စစ်ထွက်ဖို့ တပ်ခေါင်းဆောင်တိကို ခေါ်ပြီးကေ ပြောပါရေ။ သူ့ကို သစ္စာမဖောက်ဖို့ ကျန်စွာ ဇာဖြစ်ဖြစ် ပြီးပြီးပြုံးပြုံး ခွင့်လွှတ်ရေ စသဖြင့် ပြောဆိုခရေလို့ စစ်ကောင်စီတပ်နှင့် နီးစပ်ယေလူတိက ပြောပါရေ။ ဗိုလ်မှူးဝင်းထွန်းစို့ မတ်လ 18 ရက်နေ့က ညောင်ချေတောက်ဟိ အမှတ် 6 ကာကွယ်ရေးပစ္စည်းစက်ရုံ ကပစ 6 အတွင်းသို့ လာရောက်ပြီးကေ စစ်ကူလွှတ်ဖို့ တပ်တိကို ရန်ပိုင်ပြောဆိုခစို့ ဖြစ်တေလို့ ဆိုပါရေ။ ယင်းအပြင် အောက်ရှေ့ပိုင်းအတွင်းသို့ တော်လှန်ရေးတပ်ဖွဲ့တိ ဝင်ရောက်လာကေ ယင်းတပ်ဖွဲ့ဝင်တိကို သေဒဏ်ပေးဖို့ ဖြစ်ကြောင်း ခြိမ်းခြောက်ပြောဆိုထားရေလို့လည်း သိရပါရေ။ လက်ဟိ ညောင်ကြိုးမှာ အကြမ်းဖက်ဖက်စစ် စစ်ကောင်စီနှင့် တော်လှန်ရေးပူးပေါင်းတပ်ဖွဲ့ယိုက ဖြစ်ပွားနေယေ တိုက်ပွဲတိအတွင်း စစ်ကောင်စီတပ်ဖက်က သူယိုအချင်းချင်း မှားပနာ် ဗုံးကြဲချမိစို့တိအပြင် တိုက်ပွဲတိအတွင်းမှာပါ စစ်ကောင်စီတပ်ဖွဲ့ဝင် အများအပြား ကျဆုံးမှုများပနာ် အထိနာနေကြောင်းလည်း အလင်းဝင်ရောက်လာယေ စစ်ကောင်စီတပ်ဖွဲ့ဝင်တယောက်က ပြောဆိုထားပါရေ။ ယင်းအပြင် ညောင်ကြိုးမှာ တော်လှန်ရေးတပ်ဖွဲ့ယို၏ ထိုးစစ်ဆင်တိုက်ခိုက်မှုကြောင့် စစ်ကောင်စီတပ်ဖွဲ့ဝင် အများအပြားစို့ တပ်စခန်းတိကို စွန့်ခွာပနာ် ထွက်ပြေးလွတ်ဟိနေကတ်တေအတွက် စစ်ကောင်စီအရာရှိတချို့က အောက်ရှေ့ပိုင်းမှာ စောင့်ဖမ်းပနာ် ဖမ်းဆီးနေရကြောင်းလည်း သိရှိရပါရေ။ ဟုတ်ပါရေ။ ရွေးကောက်ပွဲကတိကဝတ်အတိုင်း အမေရိကန်သမ္မတ ဒေါ်နယ်ထရမ့်စို့ အမေရိကန်၏ ပညာရေးဌာနကို စတင်ဖျက်သိမ်းဖို့ မတ်လ 20 ရက်နေ့မှာ တရားဝင်လက်မှတ်ရေးထိုးခရေလို့ နိုင်ငံတကာသတင်းတိမှာ ဖော်ပြထားပါရေ။ အမေရိကန်သမ္မတ ဒေါ်နယ်ထရမ့်က အမေရိကန်စို့ တခြားနိုင်ငံတိထက် ပညာရေးအတွက် ငွေပိုမိုသုံးစွဲနေကေလည်း အမေရိကန်ကျောင်းသားတိစို့ စာရင်း၏ အောက်ဆုံးကို ရောက်နေရေလို့ ဆိုပနာ် ပညာရေးဌာနကို ဖျက်သိမ်းဖို့ ဆုံးဖြတ်ခစို့ ဖြစ်ပါရေ။ အဆိုပါ ပညာရေးဌာနကို ဖျက်သိမ်းလော့ဖို့လို့ ရွေးကောက်ပွဲ မဲဆွယ်စည်းရုံးပွဲမှာ ကတိကဝတ်ပြုခစို့ ဖြစ်ပါရေ။ ပညာရေးဌာနကို ဖျက်သိမ်းယေကိစ္စနှင့် ပတ်သက်လို့ အိမ်ဖြူတော်ပြောခွင့်ရပုဂ္ဂိုလ် ကာရိုလိုင်း လီဘက်စ်က လက်ဟိမှာ ပညာရေးဌာနကို ဖျက်သိမ်းပြီးကေ အစကနေ ပြန်လည်တည်ဆောက်လော့ဖို့ဆိုကေလည်း ကျောင်းသားချေးငွေတိ၊ ပညာသင်ဆုတိနှင့် တချို့ ပညာသင်အခွင့်အရေး ဥပဒေတိကို ဆက်လက်ထိန်းသိမ်းလော့ဖို့လို့ ပြောကြားထားပါရေ။ ဟုတ်ပါရေ မဲလီပဲ။ အခုတစ်ခါမှာတော့ခါ အားကစားသတင်းတိဖက်သို့ အလှည့်ပေးကတ်ပါမယ်။ နေရှင်လိဂ်ကွာတာမှာ ဂျာမနီ၊ ပြင်သစ်၊ ပေါ်တူဂီတို့ ရှုံးပွဲနှင့် ကြုံနေရပါရေ။ မတ်လ 20 ရက်နေ့ညက သက်ဆိုင်ရာနိုင်ငံအသီးသီးမှာ ကစားခကတ်တေ UEFA နေရှင်လိဂ် ကွာတာဖိုင်နယ် ပထမအကျော့ပွဲစဉ်တိမှာ ဂျာမနီ၊ ပြင်သစ်၊ ပေါ်တူဂီတို့ ရှုံးပွဲကြုံလော့ပနာ် လက်ဟိချန်ပီယံ စပိန်အသင်းက သရေကျလော့ပါရေ။ ဂျာမနီအသင်းက အဝေးကွင်းမှာ အီတလီကို 1 ဂိုး 2 ဂိုးနှင့် ရှုံးခပနာ် ပြင်သစ်အသင်းကလည်း အဝေးကွင်းမှာ 2 ဂိုး 0 နှင့်ရှုံး၊ ပေါ်တူဂီအသင်းကလည်း အဝေးကွင်းမှာ 1 ဂိုး ဂိုးမရှိနှင့် ရှုံးထားပနာ် စပိန်အသင်းကတော့ခါ အဝေးကွင်းမှာ နယ်သာလန်နှင့် 2 ဂိုး သရေစီကျလော့ပါရေ။ 2024-2025 UEFA နေရှင်လိဂ် ကွာတာဖိုင်နယ် ဒုတိယအကျော့ကိုတော့ခါ မတ်လ 23 ရက်နေ့မှာ ဟိုင်ပိုင်လော့ဖို့ ဖြစ်ပါရေ။ ယင်းလေးသင်းထဲက နှစ်ကျော့ပေါင်းရလဒ်နှင့် အနိုင်ရရေအသင်းက ဆီမီးဖိုင်နယ်ကို တက်ရောက်ဖို့ ဖြစ်ပနာ် ဆီမီးဖိုင်နယ်ကို ဇွန်လ 4 ရက်၊ 5 ရက်၊ ဗိုလ်လုပွဲကို ဇွန်လ 8 ရက်နေ့မှာ ကျင်းပလာဖို့ ဖြစ်ကြောင်းလည်း သိရှိရပါတယ်။ ဟုတ်ပါရေ မစန်းသိန်းနု။ မတ်လ 20 ရက်နေ့ညက ဩစတြီးယားနိုင်ငံ ဆစ်ဒနီမှာ ကျင်းပခါရေ 2026 အာရှစွန် ကမ္ဘာ့ဖလား ခီစိုက်ပွဲ တတိယအကျော့ ပွဲစဉ်မှာ ဩစတြီးယားအသင်းက အင်ဒိုနီးရှား လက်ရွေးစင်အသင်းကို 5 ဂိုး 1 ဂိုးနန့် အနိုင်ရလောပါရေ။ တတိယအကျော့ ပွဲစဉ်ခရိုင်မှာ ဩစတြီးယားအတွက် ဂိုးတိကို အမ်ပါက 2 ဂိုး၊ မာတင်က 1 ဂိုး၊ ဘိုရိုက 1 ဂိုး၊ ဘယ်ပီလီက 1 ဂိုးစီ သွင်းယူပီခါဆိုပါ။ ဩစတြီးယား လက်ရွေးစင်အသင်းအနေနန့် ဒေနိုင်ပွဲကြောင့် 2026 အာရှစွန် ကမ္ဘာ့ဖလား ခီစိုက်ပွဲ၏ အုပ်စု C မှာ ရမှတ် 9 မှတ်နန့် အဆင့် 2 မှာ ရတေနိုင်ခါပြီးကေ ထိပ်ဆုံးက ဂျပန်အသင်းနန့်တို့ခါ 9 မှတ် ကွာခြားလို့ ဟိနီပါရေ။ နည်းပြ တိုနီ ပိုပိုဗစ် တာဝန်ယူနီရေ ဩစတြီးယားအသင်းစွန် မတ်လ 25 ရက်နေ့ တရုတ်အသင်းနန့် ဆက်လက် ယှဉ်ပြိုင်ဖို့ ဟိပနာ လာဖို့ ဇွန်လထဲမှာတို့ခါ ဂျပန်၊ ဆော်ဒီအသင်းရို့နန့် ကစားရဖို့ ကျန်သေးကြောင်းလည်း သိရပါရေ။ 2026 ကမ္ဘာ့ဖလား ခီစိုက်ပွဲ တတိယအကျော့ကို အာရှတိုက်ထဲက အုပ်စုသုံးစုနန့် 18 သင်း ပါဝင်ယှဉ်ပြိုင်နီပြီးကေ အုပ်စုတစ်စုစီက ထိပ်ဆုံးနှစ်သင်းစွန် နောက်တစ်ဆင့်သို့ တက်ရောက်ခွင့်ရဖို့ ဖြစ်ပနာ တတိယနန့် စတုတ္ထအသင်းတိက FIFA Play-off ပြိုင်ပွဲအဖြစ် ဆက်လက်ကစားခွင့်ရဖို့ ဖြစ်ပါရေ။ နောက်ဆုံးတစ်ပုဒ်ကတော့က ဘိုင်ယန်အသင်းမှာ သူအများကြီး တိုးတက်လာတယ်လို့ ဟာရီကိန်း ပြောဆိုလိုက်ပါတယ်။ အင်္ဂလန် လက်ရွေးစင်အသင်းခေါင်းဆောင် ဟာရီကိန်းက ဘွန်ဒက်လီဂါကလပ် ဘိုင်ယန်မြူးနစ်အသင်းမှာ သူအများကြီး တိုးတက်လာတယ်လို့ မတ်လ 21 ရက်နေ့က ပြောခါပါတယ်။ အသက် 31 နှစ်အရွယ် အင်္ဂလန်တိုက်စစ်မှူး ဟာရီကိန်းစွန် ဒေရာသီပြိုင်ပွဲစဉ် 37 ပွဲမှာ 32 ဂိုး သွင်းယူထားပြီးကေ 11 ဂိုး ဖန်တီးပီထားပနာ ဘွန်ဒက်လီဂါ ဆုဖလားရဖို့ အခွင့်အရေးနန့် ချန်ပီယံလိဂ်မှာ ကွာတာဖိုင်နယ်ကို တက်ရောက်ထားပါတယ်။ ဘိုင်ယန်မြူးနစ်ပိုင် ကလပ်အသင်းမှာ ကစားနီရစွန်က ကိုယ့်ကိုယ်ကို ပိုပြီးကေ ယုံကြည်မှုတိ ဟိလာပါတယ်။ ကျွန်တော် သေချာပေါက် အရင်ထက် ခြေစွမ်းတိလည်း တိုးတက်လာပါတယ်။ အသင်းနန့် ဆုဖလားတိ ဆွတ်ခူးဖို့ လိုပြီးကေ ဂိုးတိလည်း အေထက်မက သွင်းနိုင်ဖို့ မျှော်လင့်ထားပါတယ်။ ဘယ်လွန်ဒီအိုဆုအတွက်လည်း အခွင့်အလမ်းတိ ဟိလာနိုင်ပါတယ်လို့ သူက ဆိုပါတယ်။ ကမ္ဘာ့အကောင်းဆုံး ဘောလုံးသမားဆု ဘယ်လွန်ဒီအိုဆုကို အင်္ဂလန်လူမျိုးထဲက လီဗာပူး တိုက်စစ်မှူးဟောင်း မိုက်ကယ်အိုဝင်က 2001 ခုနှစ်က ဆွတ်ခူးရရှိခါပြီးတဲ့နောက်ပိုင်း အင်္ဂလန်ကစားသမားတိထဲက တစ်ယောက်လည်း မရဖူးသေးကြောင်းလည်း သိရှိရပါတယ်။ ဟုတ်ပါရေ။ ဒေနေ့အတွက် သတင်းအစီအစဉ်တိကို အကျော်ယို ညီမနှစ်ယောက်က ပြောပြပီခါဆိုပါ။ Arakan Princess Media က ထုတ်လွှင့်နီရေ သတင်းအစီအစဉ်တိကို မိုးထုပဲ 8 နာရီနန့် ညစာပဲ 8 နာရီရို့မှာ Facebook Page အပြင် Telegram Channel နန့် YouTube မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိဘ ညီအစ်ကို မောင်နှမအပေါင်းတို့ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက်နိုင်ကြပါစေလို့ အကျွန်တော် Arakan Princess Media ညီအစ်ကို မောင်နှမတွေက ဆုမွန်ကောင်း တောင်းပီးလိုက်ပါတယ်။ နားထောင်ပီးခါတဲ့အတွက်လည်း ကျေးဇူးအများကြီးတင်ပါတယ်။